नमो भगवते वासुदेवाय। श्रीमद्भागवत दशमस्कन्ध द्वारकालीला। नारायणं नमस्कृत्य नरं चैव नरोत्तमं देवीं सरस्वतीं व्यासं ततो जयमुदीरयेत्। मूकं करोति वाचालं पङ्गुं लङ्घयते गिरिं यत्कृपातमहं वन्दे परमानन्दमाधवम्। निगमकल्पतरोर्गलितं फलं सुखमुखाद् मृतद्रवसंयुतं पिबत भागवतं रसमालयं मुहुरहो रसिका भुवि भावुकाः। दशमस्कन्ध 49 अध्याय। शुक उवाच कहन्ति व्यासङ्करसूत शृणु राजन परीक्षित। राम गोविंद एक मेले नंदर निकटे मिलिले। कर अंजलि देई शिरे नमिले ताहांक पयरे। नंदर चरणे प्रणमी अशेष जंतु अंतर्यामी। राम गोविंद माया बले बसिले बेनी भाई कोले। बेनी बालक कोले जाकी स्नेहे बुझिले बेनी आखी। हरि हरि बोल। आनंदे अश्रु जल बहे नंद को चाहि देवराए। कहन्ति शुण आहे तात आम्भे तुम्भर बेनी सुत। तुम्हे पालिल स्नेह बही तात जननी प्राय होई। अनाथ बालकंकु आणी धर्मे पोषन्ति जेउ प्राणी। से धर्म पियर जननी बोलंती वेद मते मुनि। हेतात जाओ गोपपुर बंधु बांधव घेनी तोर। मु एथि रही दिना केते बंधु बांधव मोर जेते। ताहांकु निश्चिंत कराई जे जाहा बास तांकु देई। पछे मु जीवी गोपपुर भोनाथ विलंब न कर। हेमंत कही भावग्राही नंदर हस्ते हस्त देई। कंसर जेते भंडार नंद को देले दामोदर। बोइले गोपे हुओ राजा आनंदे पाल जन प्रजा। नंद गोपालंकर मन मोहिले प्रभु भगवान। राम गोविंद घेनी कोले चुंबन देले सुख भोले। जेते बालक कृष्ण संगे गोपे बढ़िले नवरंगे। कृष्ण को जणे जणे धरी बोलंती आलिंगन करी। हे राम कृष्ण तुम्भ संगे बने बंचिलु नाना रंगे। हे प्रभु तोर जन्म कालू
ଆମ୍ଭେ ଯେ କ୍ଷଣେ ନ ଛାଡ଼ିଲୁ, ଏବେ ଛାଡ଼ିଲ କିସ ପାଇଁ? ବଞ୍ଚିବୁ କାହା ମୁଖ ଚାହିଁ, ଶୁଣି ବୋଲନ୍ତି ବେନି ଭାଇ। ମୋହନ ନୟନେ ଅନାଇ, ଗୋପାଳେ ଯାଅ ଯେଝା ଘର। ମନ ନିବେଶୀ ମୋ ପୟର, ଆମ୍ଭର ମନ ତୁମ୍ଭ ତହିଁ। ନିକଟେ ଯିବୁ ବେନି ଭାଇ, ଏମନ୍ତେ ଜଣେ ଜଣେ ତୋଷୀ। ଗୋପାଳ ପୁଅକୁ ଆଶ୍ୱାସୀ, କୃଷ୍ଣର ଆଜ୍ଞାନନ୍ଦ ପାଇ। କାନ୍ଦଇ ପୁଣ ପୁଣ ଚାହିଁ, ପୁଣି ସେ ରାମକୃଷ୍ଣ ଲଇ। କୋଳେ ବସାଇ ଚୁମ୍ବ ଦେଇ, ମନ ନିବେଶୀ କୃଷ୍ଣ ପାଦେ। ବୁଡ଼ିଲା ଶୋକ ଗଦ ଗଦେ, ବାଜଇ ବୀର ତୁର ବାଦ୍ୟ। ଘେନାଇ ସକଳ ସମ୍ପଦ, ନନ୍ଦ ଚଳିଲା ଗୋପପୁର। ଶୁଣ ରାଜନ କୁରୁବୀର, ଏ ଯେତେ ଦେଖି କୃଷ୍ଣ ଭାବ। ପୁତ୍ରଙ୍କୁ ପାଇ ବସୁଦେବ, ଦ୍ୱିଜଙ୍କ ସଙ୍ଗେ ପୁରୋହିତ। ଅଣାଇ କହଇ ଉଚିତ, ଏ ଯେ ମୋହର ବେନି ବାଳେ। ଗୋପୁ ଅଇଲେ ଏତେ କାଳେ, ଏହାଙ୍କ କ୍ରିୟା କର୍ମ ନାହିଁ। ସଂସ୍କାର କର ବେନି ଭାଇ, ବସୁଦେବର ବୋଲ ଶୁଣି। ବ୍ରାହ୍ମଣେ ରାମ କୃଷ୍ଣ ଘେନି, କଲେ ଯେ ବେଦ କ୍ରିୟା କର୍ମ। କୁଳ ଉଚିତ ଯଥା ଧର୍ମ, ଆନନ୍ଦ ହୋଇ ବସୁଦେବ। ବିପ୍ରଙ୍କୁ କରାଇ ଉତ୍ସବ, ଅୟୁତେ ଧେନୁ ବଚ୍ଛା ମୂଳେ। ମଣ୍ଡିଲା ନାନା ଅଳଙ୍କାରେ, କୃଷ୍ଣର ଜନ୍ମ କାଳେ ଯାହା। ମନେ କଳ୍ପିଲା ପୁଣ୍ୟ ଦେହା, ବିପ୍ରଙ୍କୁ ଦେଲା ମନ ତୋଷେ। କଲ୍ୟାଣ କଲେ ସେ ହରଷେ, ବସାଇ ରାମ କୃଷ୍ଣ ଦୁଇ। ଆନନ୍ଦ ମନେ ବେଦ କହି, ଗାୟତ୍ରୀ ମନ୍ତ୍ରେ ବିଦ୍ୟା ଧର୍ମ। କୁଳ ଉଚିତ ଦଶ କର୍ମ, କରାଇ ଗଲେ ବିପ୍ରଜନେ। କୃତାର୍ଥ ବସୁଦେବ ମନେ, ଯେ ହରି ସର୍ବ ବିଦ୍ୟା ହେତୁ। ଦାନ ଆଶ୍ରମ ତପ ତତୁ, ମନୁଷ୍ୟ ଜନ୍ମ ଯଦୁପତି। ତେଣୁ ସେ ହୋଇଲେ ବିଦ୍ୟାର୍ଥୀ। ଗୋବିନ୍ଦ ବିଚାରନ୍ତି କହି, ବିଦ୍ୟା ପଢ଼ିବା ଆମ୍ଭେ କାହିଁ। ଶୁଣି ବୋଲନ୍ତି ହଳଧର, ଅବନ୍ତୀ ରାଜ୍ୟେ ବିପ୍ରବର। କଶ୍ୟପ ଗୋତ୍ରେ ବିଦ୍ୟମାନ, ତାହାଙ୍କ ସାନ୍ଦୀପନି ନାମ। ହେମନ୍ତ ଭାଳି ବେନି ଭ୍ରାତେ, ବିଜୟ କଲେ ଏକ ରଥେ। ରାମ ଗୋବିନ୍ଦ ଯୋଗ ବଳେ, ଅବନ୍ତୀ ନଗରେ ମିଳିଲେ। ନୀତି ଘେନନ୍ତି ଗୁରୁ ଦୀକ୍ଷା, ପାଠ ପଠନେ ବଡ଼ ଇଚ୍ଛା। ପୂଜନ୍ତି ଗୁରୁଙ୍କ ଚରଣ, ଦେବତା ପ୍ରାୟ ଆଚରଣ। ସେବନ୍ତି ଗୁରୁ ଭାବ ଜାଣି, ଧର୍ମ ପାଳନେ ଚକ୍ର ପାଣି। ଭକତି ଦେଖି କୃଷ୍ଣ ରାମ, ଗୁରୁ ହୋଇଲେ ତୋଷ ମନ। ପଢ଼ାନ୍ତି ବ୍ରହ୍ମ ବେଦ ସାର, ସକଳ ଶାସ୍ତ୍ର ନିତ୍ୟାଚାର। କହିଲେ ଧନୁର୍ବେଦ ରଙ୍ଗେ, ଧର୍ମ ମୀମାଂସା ନ୍ୟାୟ ସଙ୍ଗେ। ଉପାୟ ଦଣ୍ଡ ତର୍କ ବିଧି, ଯେ ରାଜନୀତି ସର୍ବସିଦ୍ଧି। ଯେ ହରି ସର୍ବ ଶାସ୍ତ୍ରମୟେ, କୋଟି ବ୍ରହ୍ମାଣ୍ଡ ଯାର ଦେହେ। ଗୁରୁଙ୍କ ମୁଖୁ ଶୁଣି ବେଳେ, ସକଳ ବିଦ୍ୟା ଅବହେଳେ। ରାମ ଗୋବିନ୍ଦ ମନ ତୋଷେ, ଚାରି ଦିବସ ବେନି ମାସେ। ପଢ଼ି ସାନନ୍ଦ ବେନି ଭାଇ, ବୋଲନ୍ତି ଶିରେ କର ଦେଇ। ଭବିପ୍ର ଆଜ୍ଞା ଯେବେ ହୋଇ, ଗୁରୁ ଦକ୍ଷିଣା ଆମ୍ଭେ ଦେଇ। ପୂଜିବୁ ତୁମ୍ଭର ପୟର, ମେଲାଣି ଦିଅ ଯିବୁ ଘର। ଶୁଣି ସାନନ୍ଦ ବିପ୍ରବର, କହିଲେ ପତ୍ନୀର ଆଗର। ଶୁଣି ଭାବିନି ଚିତ୍ର କଥା, ରାମ ଗୋବିନ୍ଦର ବ୍ୟବସ୍ଥା।
सकल शास्त्र आंभ पासे बसी पढ़िले बेनी मासे के कहु ताहांक महिमा सकल गुणे सिद्ध कर्मा नुहंती मनुष्य शरीर कियबार भी सुनासीर गुरु दक्षिणा से जाचंती कहतु फिटु मन भ्रांति शुणी सानंद विप्र नारी कहंती बेनी कर जोड़ी हरि हरि बोला। भोनाथ शुण मोर बाणी आंभर पुरे कमलिनी अनेक संपद आंभर जीवन होइला असार संतति नाही आंभ घरे कि सुख संसार व्यवहारे आंभर पुत्र गोटी थिला प्रभास तीर्थे नाश गला से पुत्र जेबे आनी दियंते तेबे से जीवन रखन्ते आन संपदे नाही कार्य शुणी सानंद मने द्युज राम गोविंद मुख चाही बोलंती शुण मन देई प्रभास तीर्थे मो कुमार मरिछि द्वादश बत्सर ताहाकु जेबे देव आणी तोषिब आंभर घरणी जेबे पारिब ताहा देई तेबे दक्षिणा मोर पाई होइब कृतार्थ जीवन तुम्हे पाइब जस धर्म शुणी सानंद मन होई रथे बसिले बेनी भाई गोविंद जोग माया बले मिलिले बारानिधि कूले बलरामंकु कृष्ण चाही भो प्रभु थाओ कूले रही रथु ओल्हांते नंद बला तक्षणे वरुण मिलिला जलु बाहार बेगे होई कर अंजलि सिरे देई बोलई शुण नारायण अशेष ब्रह्मांड कारण किंपा अइल मोर पुर शुणी बोलंती चक्रधर आंभर गुरु पुत्र नेई लुचाई थोई अछु काहि आंभे तो शिबु गुरु नारी वरुण आण बेग करी शुणी वरुण महाभये पड़िला कृष्ण पद्म पाए भोनाथ गुरु पुत्र काहि तु कि न जाणु भावग्राही मोर भितरे शंखासुर तुजे माइलु चक्रधर ब्रह्मांकु देलु वेद नेई ताहार पुत्रेक अछई नाम ताहार पंचजन्य मायावी असुर नंदन सेवा नेई अछि हरि शुणी सानंद नर हरि बलदेवंकु तीरे थोई जले पशिले कृष्ण जाई अगाध जले भावग्राही धइले असुर को जाई मुष्टि प्रहारिले प्रचंड शिर होइला बेनी खंड तार उदरे भगवान खोजिले गुरुंक नंदन खोजी न पाई पद्म मुख तार उदरु नाभि शंख घेनी बाहार ब्रह्म राशि रामर संगे रथे बसी कहंती कमलार बर गोस्वामी जीवा जमपुर गुरु बालक एथे नाही एमंत बोली रथ बाही जानते करंती शंखनाद खंडिले जंतुंक विषाद जमर गड़ द्वारे जाई गोविंद शंखनाद बाई जमजातना घोर पथे निवासी थिले प्राणी जेते शुणी कृष्णर शंखनाद
ଖଣ୍ଡିଲେ ଘୋର ପାପ ବନ୍ଧ। ହୋଇଲେ ଚାରି ଚାରି ଭୁଜ, ଶଙ୍ଖ କମଳ ଗଦା ତେଜ। ଚକ୍ର ତେଜ ସହିତେ ଚିହ୍ନ, ତକ୍ଷଣେ ଉଠିଲେ ଗଗନ। ଶଙ୍ଖ ଶବଦ ଘନେ ସ୍ଫୁରି, ଯମ ଭୁବନେ ପଡ଼େ ହୁରି। ଯମକୁ ଜଣାଇଲେ ଦୂତ, ବିଜୟ କଲେ ଗୋପୀନାଥ। ତୋର ସମ୍ପଦ ଆଜୁ ଗଲା, ତା ଶୁଣି ଯମ ଭୟ କଲା। ଚିତ୍ରଗୁପ୍ତ କର ଧରି, ବେଗେ ଭେଟିଲା ନରହରି। କୃଷ୍ଣ ଚରଣ ତଳେ ପଡ଼ି, ଯମ ବୋଲଇ କର ଯୋଡ଼ି। ଭୋନାଥ ନିସ୍ତରିଲି ମୁହିଁ, ବିଜୟ କଲ କାହିଁ ପାଇଁ। ଶୁଣି ବୋଲନ୍ତି ଶ୍ରୀରଙ୍ଗ, ଗୁରୁଙ୍କ ପୁତ୍ର ଆଣ ବେଗ। ତାର ମରଣ କାଳ ଜାଣି, ତୋହର ଦୂତେ ଛନ୍ତିଆଣି। ମୋର ବଚନେ ଆଣ ତୁହି, ଆନକେ ପାରିବଟି ନେଇ। ଶୁଣି ସାନନ୍ଦ ଜନ୍ତୁନାଥ, କୃଷ୍ଣଙ୍କୁ ଦେଲା ଗୁରୁ ପୁତ୍ର। ଗୁରୁ ବାଳକ କର ଧରି, ରଥେ ବସିଲେ ଦଇତାରି। ବସିଲେ ଯାଇ ରାମ ତୁଲେ, ଗୁରୁ ବାଳକ ଘେନି କୋଳେ। ଅବନ୍ତିପୁରେ ବନମାଳି, ଗୁରୁ ମନ୍ଦିରେ ବେଗେ ମିଳି। ରଥୁ ଓହ୍ଲାଇ ଦାମୋଦର, ଗୁରୁ କୁମର ଧରି କର। ଭିତରେ ପଶିବେନି ଭାଇ, ଗୁରୁ କାମିନୀ କୋଳେ ନେଇ। ସୁତ ବସାଇ ପ୍ରଦକ୍ଷିଣ, ହସି ବୋଲନ୍ତି ନାରାୟଣ। ତୁମ୍ଭର ପୁତ୍ର ମାଏ ନିଅ, ଦକ୍ଷିଣା ଦେବୁ ଆଜ୍ଞା ଦିଅ। ଶୁଣି ଉଠିଲେ ଗୁରୁ ନାରୀ, ରାମ ଗୋବିନ୍ଦ କର ଧରି। କଲ୍ୟାଣ କରି ଚୁମ୍ବ ଦେଇ, ତୁମ୍ଭରେ ନିଉ ଛାଡ଼ି ହୋଇ। ଆନ ସମ୍ପଦେ କାର୍ଯ୍ୟ ନାହିଁ, କୃତାର୍ଥ କଲ ପୁତ୍ର ଦେଇ। ଏମନ୍ତ କହିବେ ନିଜନ, ଚାହାନ୍ତି କୃଷ୍ଣର ବଦନ। ଲୋଚନୁ ଅଶ୍ରୁ ଜଳ ବହେ, କୃଷ୍ଣ ମୋହିଲେ ମାୟା ମୋହେ। ତକ୍ଷଣେ ହୋଇ ତୋ ସମନ, ଆନନ୍ଦେ କରନ୍ତି କଲ୍ୟାଣ। ଯାଅ ମଥୁରା ବେନି ଭାଇ, ଅକ୍ଷୟ ହେଉ ତୁମ୍ଭ ଦେହି। ଯେତେ ପଢ଼ିଲ ମୋର ତହୁଁ, ଅକ୍ଷୟ ହୋଇ ହୃଦେ ରହୁ। ମୋର ଆୟୁଷ ଯଶ ଯେତେ, ତୁମ୍ଭଙ୍କୁ ହେଉ ପରାପତେ। ତକ୍ଷଣେ ଗୁରୁ ଆଜ୍ଞା ପାଇ, ରଥେ ବସିଲେ ବେନି ଭାଇ। ମନ ନିବେଶି ଗୁରୁ ପାଦେ, ମଥୁରା ଗଲେ ଅପ୍ରମାଦେ। ହରି ହରି ବୋଲ। ଗୁରୁ କାମିନୀ ପୁତ୍ର ପାଇ, ଆନନ୍ଦେ କେ ପାରିବ କହି। ବେନି ସ୍ତନରୁ କ୍ଷୀର ଝରେ, ସ୍ତନ୍ୟ ପିଆନ୍ତି ସ୍ନେହ ଭରେ। କେ କହୁ ଗୁରୁଙ୍କ ଆନନ୍ଦ, ଯାହାର ଶିଷ୍ୟ ଆଦି କନ୍ଦ। ଏବେ ହୋ ଶୁଣ ନୃପବର, କୃଷ୍ଣ ମିଳିଲେ ମଧୁପୁର। କୃଷ୍ଣ আগমনে আনন্দ, আসি মিলিলে যদু বৃন্দ। দেখি আনন্দ ভাইবেনি, হরস পিয়র জননী। সিয়াদি কন্দ পাদ তলে, সুজনে চিন্ত ধ্যান বলে। কহই জগন্নাথ দাস, হরিচরিত সুধারস। ভাবে কহই জগন্নাথ দাস, ভাবে হরিচরিত সুধারস। হরি হরি বল। ইতি শ্রীমদ্ভাগবতে মহাপুরাণে পারমহংস্যাং সংহিতায়াং দশমস্কন্ধে উত্তরার্ধে গুরুপুত্রানয়নম নাম ঊনপঞ্চাশতোऽধ্যায়।